መጽሐፈ ሕጹጻን ቀዳማዊ ምዕራፍ 14። ወፈነወ ኪራም ንጉሠ ጢሮስ ላእካነ ኀበ ዳዊት ወዓዲ ፈነወ ለዳዊት ዕፀወ አርዝ ወነደቅተ አረፍት ወጸረብተ ዕፀው ከመ ይሕንጹ ሎቱ ቤተ። ወአእመረ ወጠየቀ ዳዊት ከመ አስተዳለወ ሎቱ እግዚአብሔር መንግሥተ ላዕለ እስራኤል ወከመ ተለዓለ እስከ አርያም መንግሥቱ ለዳዊት በእንተ ሕዝበ ዚአሁ እስራኤል። ወነሥአ ዳዊት ዓዲ አንስተ እምኢየሩሳሌም ወተወልዱ ሎቱ ደቂቅ ወአዋልድ። ወከመዝ ውእቱ አስማቲሆሙ ለእለ ተወልዱ ወኮኑ ወተኈለቁ ሎቱ ለዳዊት በኢየሩሳሌም ሰማቲ ወሰባብ ወናታን ወሰሎሞን ወኢያባኦር ወኤላሳው ወኤልሳፋጥ ወናጌት ወናፌት ወኢያፌኡ ወኤልሳማ ወበለአዳ ወኤልፋጥ። ወሰምዑ ኢሎፍሊ ከመ ተቀብአ ዳዊት ይንግሥ ላዕለ እስራኤል ወዐርጉ ኩሎሙ ኢሎፍሊ ኀቢሮሙ ከመ ይኅሥሥዎ ለዳዊት። ወሰሚዖ ዳዊት ወፅአ ለተቀብሎ ኢሎፍሊ። ወኢሎፍሊ ወፅኡ ወተዐየኑ ውስተ ፈለገ ሶርትማት። ወተስእሎ ዳዊት ለእግዚአብሔር እንዘ ይብል እሑርኑ ኀበ ኢሎፍሊ ወታገብኦሙኑ ውስተ እዴየ? ወይቤሎ እግዚአብሔር ተንሥእ ወሑር ኀቤሆሙ ወአነ አገብኦሙ ውስተ እዴከ። ወተንሥአ ዳዊት ወሖረ ውስተ ብሔር ዘስሙ ፓራሲን ወቀተሎሙ ዳዊት በህየ ለኢሎፍሊ። ወይቤ ዳዊት አሜሃ መተረ እግዚአብሔር ወአግብአ ጸላእትየ ውስተ እደውየ በከመ ምትረተ ማይ። ወበእንተዝ ተሰምየ ስሙ ለውእቱ ብሔር ምትረተ ፓራሲን። ወኀደጉ በህየ ኢሎፍሊ አማልክቲሆሙ። ወይቤ ዳዊት አስተጋቢአክሙ አውዕይዎሙ በእሳት። ወዓዲ ደገሙ ኢሎፍሊ ወኀደሩ ውስተ ፈለገ ሶርትማት። ወተስእሎ ዓዲ ዳዊት ለእግዚአብሔር እንዘ ይብል ዮምኒ እሑርኑ ኀቤሆሙ? ወይቤሎ እግዚአብሔር ኢትሑር ወኢትትልዎሙ እምኔሆሙ አላ ተመየጥ እምድኅሬሆሙ ወኩን ቅሩቦሙ። ወይከውን አመ ሰማዕከ ድምፀ ሀከኮሙ እምፍጽም መጽብእቶሙ አሜሃ ትወፅእ ለተቃትሎቶሙ እስመ ወፅአ እግዚአብሔር ቅድሜከ ከመ ይቅትል ተዓይኒሆሙ ለኢሎፍሊ። ወተሰምዐ ዜናሁ ለዳዊት በኩሉ ምድር ወእግዚአብሔር አንበረ ግርማሁ ዲበ ኩሉ አሕዛብ።